ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོ་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད། ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ། རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ། མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ཐུགས་འགན་གནང་མཛད་མཁན་ནི། མཁན་པོ་དགེ་བའི་བཤེས་གཉེན་ལྷན་རྒྱས་གཙོས་པའི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། དེ་ནས་མདང་ན་གཙོ་བོ། མཉམ་མེད་སྒམ་པོ་པའི་གསུང་བ་མཛད་མཁན་ནི་དྭགས་པོ་ཆོས་བཞིའི་འགྲེལ་པ། ཁའོ་སྐྱོབ་པ་འཇིག་རྟེན་གསུམ་གྱི་མགོན་པོའི། དེ་ནས་འགྲེལ་པ་དོན་གསལ་ཞུ་མཁན་པའི་ནང་ནས། ཞུན་ཅི་ན་ནོག་སྐྱོད་པ་སང་། ག་ཟུག་སྤྱི་ཡོངས་ནས་ང་དང་། ཐོག་མར་དགེ་བ་ཀླད་ཀྱི་དོན། བར་དུ་དགེ་བ་གཞུང་གི་དོན། ཐ་མར་དགེ་བ་མཇུག་གི་དོན་གསུངས་སེ་དོན་ཚན་གསུམ་ཡོང་མཁན་ནང་བཞིན་ནི་དེ་ནི་ང་དང་མདང་ཐོག་མར་དགེ་བ་ཀླད་ཀྱི་དོན་པོ་ཞུ་ཚར་ཏེ་བར་དུ་དགེ་བ་གཞུང་དོན་དངོས་བཤད་པའི་གནས་སྐབས་ལ་ཡིན་ནོག། ད་དེ་བོ་ལ་མདོར་བསྡུས་པ་དང་རྒྱས་པར་བཤད་པ་གཉིས་སུ་ཡོད་མཁན་ནི་ནང་ནས་དག་ས་ང་དང་རྒྱས་བཤད་སའི་སྐབས་ཡིན་ནོག་ཞུ། ད་དེ་བོའང་། དེ་ནི་ང་དང་བློ་ཆོས་སུ་འགྲོ་བ་ཡང་ན་ཆོས་ཆོས་སུ་འགྲོ་བ་གཅིག། ཆོས་ལམ་དུ་འགྲོ་བ་ནང་གཉིས། ལམ་འཁྲུལ་བ་སེལ་བ་ནང་གསུམ། འཁྲུལ་བ་ཡེ་ཤེས་སུ་འཆར་བ་ཟེར་ཏེ་དོན་ཚན་བཞི་ཡོད་མཁན་ནི་ནང་ནས། འོ་ད་ང་དང་དག་ས་བློ་ཆོས་སུ་འགྲོ་བ་ཡང་ན་ཆོས་ཆོས་སུ་འགྲོ་བ་ཞུ་མཁན་པའི་ནང་ནས་ཡིན་ནོག། ད་དེ་བོ་ལ་མདང་འགྲོ་མགོན་ཕག་མོ་གྲུ་པའི་མགོ་མ་ང་དང་ཆོས་ཆོས་སུ་མི་འགྲོ་བའི་ང་དང་སྐྱོན་པོ་ཅི་ནོག་ཟེར་ན་མཉམ་པོ་དེ་བོ་ང་དང་དག་ས་ཡིན་ན་ཕུད་ཀ་ནས་མི་ཚེ་བོ་ནང་བསམ་པ་མ་ནས་ཕུགས་རྒྱང་རིང་མོ་གསལ་མ་ཤེས་མཁན་པའི་བཞག་སྟེ། དེ་ནི་ང་དང་དམིགས་ཡུལ་མ་རྒྱ་ཆེན་མོ་ཞིག་བོར་མ་ཤེས་མཁན་པའི་བཞག་སྟེ། དག་ས་ར་ང་དང་མིག་གིས་མཐོང་མཁན་གཅིག་པོ་ཞིག་ག་མི་ཚེ་ཕུད་ཀ་ནས་ཡིན་ན་མི་ཚེ་ཐུང་ངུན་པའི་ནང་ང་། དེ་ནི་འཇིག་རྟེན་ཆོས་བརྒྱད་ནང་རགས་ཏེ་ཡོད་མཁན་ནི་འོ་ད་དེ་བོ་ལ་དེ་ནི་ང་དང་སེམས་མི་ནང་ནས་ཤུགས་ཆེན་མོ་བཏང་སྟེ། རང་ང་དེ་ནི་ལུས་ངག་ཡིད་གསུམ་ཚང་མ་དེ་བོའི་ཁ་སྐོལ་མཁན་པའི་བཞག་སྟེ། འོ་ད་བློ་ཆོས་སུ་མ་འགྲོ་བའང་ཡང་ན་ཆོས་ཆོས་སུ་འགྲོ་མ་ཐུབ་པ་ཡིན་ནོག་ཟེར་ཏེ་གསུངས་པ་མཛད་དོ་ལེ། སྐྱོད་པ་སང་ནི་ད་ང་དང་ཆོས་ཆོས་སུ་འགྲོ་ཅེས་སི་ཕིའ་ཚང་མའི་སང་ཁག་ཆེན་མོ་བསམ་པ་བཟང་པོ་དེ་ནི་ག་ཟུག་བྱང་ཆུབ་པའི་སེམས་ཟེར་མཁན་པོ་དགོས་ས་ནོག། དེ་ནི་དེ་ནང་རགས་ཏེ་དེ་ནི་ང་དང་ཆོས་ཆོས་སུ་འགྲོ་ཅེས་སི་དེ་ནི་ང་དང་ཚིར་ཀ་ཚང་མ་རྒྱལ་ལ་ཅོས་སེ་མཁྱེན་དགོས་ས་ནོག་གསུངས་པ་མཛད་དོ། འོ་ད་དེ་སྐྱོད་པ་སང་དེ་ནི་དག་ས་ང་དང་ཆོས་ཆོས་སུ་འགྲོ་མ་ཐུབ་པའི་རྒྱུ་མཚན་པོ་ཁྱེར་ཏེ་ན་འཇིག་རྟེན་ཆོས་བརྒྱད་ཁོ་རེ་རང་མི་ཚེ་ཕུད་བཏང་མཁན་པའི་བཞག་སྟེ་ཡིན་ནོག། དེ་བས་ན་ང་དང་དགོས་ཤ་རག་བསམ་མཁན་ནི་བསམ་པ་དེ་ན་གཅིག་པའི་ཁ་ནས་འགྲུལ་བཏང་མཁན་པའི་བཞག་སྟེ་ཡིན་ནོག། གསུངས་པ་སང་ད་དེའི་གཉེན་པོར་འཆི་བ་དང་མི་རྟག་པ་བསམ་སྟེ་གསུངས་ཏེ། ད་གསུངས་པ་སང་ནི་འཇིག་རྟེན་ཆོས་བརྒྱད་པོ་ནང་ང་མི་ཚེ་ཕུད་བཏང་ཅེས་གཅིག་པོ་ཞིག་གི་འགྲིག་ག་མ་ནོག། རང་དེ་ནི་ཁའོ་བདེ་བ་ཆེན་མོ་ཞིག་ཐོབ་དགོས་ཤེས་ཡོད་ན། ཡིད་འཁོར་བ་ནས་ཐར་དགོས་ཤེས་ཡོད་ན། འོ་ད་དེ་ནི་ང་དང་དེའི་འཇིག་རྟེན་ཆོས་བརྒྱད་པོ་ཚང་མ་མེད་མཁན་ཅོ་ཅེས་སི་གཉེན་པོ་ཀ་བོ་ཁྱེར་ཏེ་ན་འཆི་བ་དང་མི་རྟག་པ་བོ་དེ་ནི་ང་དང་ཐུགས་བསམ་སལ་དགོས་ས་ནོག་གསུངས་འདུག་པ། ད་དེ་བོ་ཁྱེར་ཏེ་ན་དག་ས་མཉམ་མེད་སྒམ་པོ་པའི་དྭགས་པོ་ཐར་རྒྱན་ནི་ནང་ང་ཚེ་འདིའི་སྤྱོད་ཡུལ་ལ་ཆགས་པའི་གཉེན་པོ། དེ་ནི་འཆི་བ་མི་རྟག་པ་བསྒོམ་པ་ཟེར་ཏེ་གདམས་ངག་ཅིག་དེ་བོ་གསུངས་པ་མཛད་དོ། སྐྱོད་པ་སང་ནི་ད་ང་དང་ཡིན་ན་ཡོད་མཁན་ནི་མི་ཚེ་ཐུང་ངུན་པའི་ནང་ང་རང་ངི་དེ་ནི་ག་ཟུག་གཟུགས་མཛེས་པ་སྒྲ་སྙན་པ་དྲི་ཞིམ་པ་རོ་མངར་བ་རེག་བྱ་འཇམ་པ་ཟེར་ཙོགས་སུ་འདོད་ཡོན་ལྔ་རྐྱང་ང་དང་ཆགས་སེམས་ཀྱི་ནང་འདུག་པ་སང་འོ་ད་དེ་ཚང་མ་མེད་མཁན་ཅོ་ཅེས་སི་ཕིའ་འཆི་བ་མི་རྟག་པ་ཐུགས་བསམ་སལ་དགོས་ཟེར་ཏེ་གསུངས་འདུག་པ། ད་དེ་བོ་ལ་བྱུང་ནས་དེ་ནི་ག་ཟུག་ང་དང་ནང་འོས་ནས་སྡེ་ཚན་སོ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 ་ནས་ཕེ་ན་དེ་ནི་ཕྱི་སྣོད་ཀྱི་འཇིག་རྟེན་མི་རྟག་པ་ནང་བཅུད་ཀྱི་སེམས་ཅན་མི་རྟག་པ་ཟེར་ཏེ་ད་གཉིས་ཡོད་དེ་ནི་ཧ་ལ་ལེ། ད་ཕྱི་སྣོད་ཀྱི་འཇིག་རྟེན་མི་རྟག་པ་ཟེར་མཁན་པོ་ལ་ཡང་རགས་པའི་མི་རྟག་པ་དང་ཕྲ་བའི་མི་རྟག་པ་ཟེར་ཏེ་གཉིས་ཕེ་ནོག། དེ་ནས་ནང་བཅུད་ཀྱི་སེམས་ཅན་མི་རྟག་པ་ཞུ་མཁན་པོ་ལ་ཡང་གཞན་མི་རྟག་པ་དང་རང་མི་རྟག་པ་ཟེར་ཏེ་གཉིས་ཕེ་ནོག་ཧ་ལ་ལེ། ད་དེ་བོ་གསུངས་པ་སང་ནི་ཀའོ་ང་དང་ཕྱི་སྣོད་ཀྱི་འཇིག་རྟེན་མི་རྟག་པ་ལ་ དེ་ནི་རགས་པའི་མི་རྟག་པ་ཟེར་མཁན་པོ། ད་དག་ས་ཆོས་ཆོག་ག་རེ། སྣོད་ཀྱི་འཇིག་རྟེན་ཟེར་མཁན་པོ། དེ་ནི་ད་ཐུ་རེ་དེ་ནི་ཡོང་མཁན་ནི་རླུང་གི་དཀྱིལ་འཁོར་ཆེན་མོ། དེ་ནི་དེ་ལ་དེ་ནི་དང་ས་དེ་ནི་ང་དང་མ་ཁ་ཐོག་ཁ་ཐོག་བའི་བསམ་གཏན་བཞི་པ་ཚགས་པ། འོ་ད་དེ་ཙོགས་སེ་དེ་ནི་མ་ནི་པ་ཧྲན་ཏེ་ནང་བརྟན་པོ་ནང་འགྱུར་བ་མེད་ཅེས་ཅན་ཅིག་ཡིན་ནོག་ཟེར་ན་དེ་ཟུག་ཅིག་མ་ནི་མེན་ནོག། ད་ཁ་བོ་ཁྱེད་དེ་ན་བར་བར་རི་ག་བསམ་གཏན་དང་པོ་ནས་ཐུར་ལ་ཚང་མ་མེད། དེ་ནི་ང་དང་ཚིགས་ཏེ་མེད་མཁན་ཆ་ནོག། བར་བར་རི་ག་དེ་ནི་ང་དང་བསམ་གཏན་གཉིས་པ་ནས་ཐུར་ལ་ཚང་མ་ཆུ་ཡི་དེ་ནི་ང་དང་སྐྱོན་སླེབས་ཏེ་མེད་མཁན་ཆ་ནོག། དེ་ནི་བར་བར་རི་ག་ང་དང་བསམ་གཏན་གསུམ་པ་ནས་ཐུར་ལ་ཚང་མ་དེ་ནི་ཀ་ཟུག་རླུང་ངི་ཀ་བོ་ང་དང་འཇིགས་པ་སླེབས་ཏེ་མེད་མཁན་ཆ་ཅིག་ཡོད་དེ་ནོག། ད་སོང་པ་སང་ནི་དེའང་དཔེར་ན་ང་དང་མེ་ཡི་ཚིག་པའི་གནས་སྐབས་སུ་ལ། མེ་ཡི་དེ་ནི་ང་དང་སྐྱོན་ཤོར་བའི་གནས་སྐབས་ལ། དེ་ནི་ཐལ་བ་ཙམ་ཞིག་ཡང་མ་ནི་དེ་ནི་ལུས་མ་ཐུབ་པ། འོ་དེ་ཟུག་འགྱུར་ར་ནོག། དཔེར་ན་ཁྱེད་དེ་ན་མར་དེ་ནི་ང་དང་ཚིགས་ཏེ་ཆ་མཁན་ཙོགས་སུ་འགྱུར་ཏེ་ནོག་གསུངས་འདུག། བར་ཡང་ང་དང་ཆུ་ཡི་འཇིགས་པ་སླེབས་པའི་གནས་སྐབས་ལ། དེ་ནི་ང་དང་དེ་ནི་མ་ནི་དེའོ་ལྷག་ལུས་རྩ་བའི་ཞིག་ཙམ་ཡང་མ་ལུས་ས། དཔེར་ན་ང་དང་ལན་ཚྭ་དེ་ནི་ང་དང་ཆུ་ལ་ཐིམ་སེ་ཆ་མཁན་ཙོགས་ཤིག་ཡིན་ནོག། ད་རླུང་ངི་འཇིགས་པའི་གནས་སྐབས་སུ་ལ་དེ་ནི་ཀ་ཟུག་དེ་བས་ལྷག་ལུས་རྩ་བའི་ཞིག་ཙམ་ཞིག་ཡང་མ་ནི་མ་ལུས་པ། དཔེར་ན་དེ་ནི་ཐལ་བ་རླུང་ངི་ཁྱེར་མཁན་ཙོགས་ཤིག་ཡིན་ནོག་གསུངས་པ་མཛད་དོ། ད་དེའང་ཁྱེད་དེ་ན་སློབ་དཔོན་དབྱིག་གཉེན་མངོན་པར་མཛོད་དེ་ན་མེ་ཡི་བདུན་ནོ་ཆུ་ཡི་གཅིག། དེ་ལྟར་ཆུ་བདུན་ཐལ་ནས་ཀྱང་། མེ་ཡི་བདུན་ནོ་དེ་ན་ནི། མཇུག་ཏུ་རླུང་གིས་འཇིག་པ་ཡིན་ཟེར། དེ་ནི་ང་འོ་དེ་ཙོགས་ད་མེ་དེ་ནི་ཐེངས་མ་བདུན་ཚིག་ཚར་བའི་སྟེང་ནས་ཆུ་ཡི་ཐེངས་མ་གཅིག། ད་དེ་ཙོགས་དེ་ནི་ང་དང་ཆུ་ཐེངས་མ་བདུན་ཚགས་པ། དེ་ནི་དེ་སྟེང་ནས་ཁྱེད་དེ་ཡང་སྐྱར་མེ་ཡི་ཐེངས་མ་གཅིག་ཚགས་དེ་ཟུག་མ་ནི་རེས་མོ་ཅོན་ཅོན་ཅིག་ན་དེ་ནི་མཇུག་མཇུག་པའི་ཁ་རླུང་ངི་དེ་ནི་འཇིགས་པ་ཆེན་མོ་ཡོངས་ཏེ་ཅང་གང་མེད་མཁན་འགྱུར་ཆ་ནོག་གསུངས་ཏེ་ཡོང་འདུག་ལེ། ད་འོ་དེ་ཙོགས་ད་ང་དང་བསམ་གཏན་དང་པོ་གཉིས་པ་གསུམ་པ་ཚང་མ་དེ་ནི་མེ་ཆུ་རླུང་གསུམ་གྱིས་འཇིག་ག་ནོག། ད་ཡིན་ན་ཡང་དེ་ནི་ཀ་ཟུག་ང་དང་བསམ་གཏན་བཞི་པའོ་མེ་ཆུ་རླུང་གསུམ་མི་འཇིག་ཐུབ་པ་མེད་ཀྱག་པ་ཡིན་ན་ཡང་མཇུག་མཇུག་པའི་ཁ་ཁོ་རང་ཁོ་རང་རང་བཞིན་ནས་དེ་ནི་འཇིག་ཆ་ཆེས་མེད་མཁན་སོང་དང་འཇིག་དེ་ཟུག་ཡོང་ང་ནོག་ཟེར་ཏེ་གསུངས་འདུག། འོ་ད་དེ་འོ་དེ་ནི་ང་དང་རགས་པའི་མི་རྟག་པ་ཞུ་མཁན་མིན་གྱི་ཧ་ལ་ལེ། ད་ཕྲ་བའི་མི་རྟག་པ་ཟེར་མཁན་པོ་ལ་དེ་ནི་ང་དང་དུས་བཞི་འགྱུར་བའི་མི་རྟག་པ། ཉི་ཟླ་ཤར་ནུབ་ཀྱི་མི་རྟག་པ། སྐད་ཅིག་པའི་མི་རྟག་པ་ཟེར་ཏེ་གསུངས་ནོག། འོ་ད་དེ་ཀུན་གཙོ་བོ་ཕྱི་སྣོད་ཀྱི་འཇིག་རྟེན་མི་རྟག་པ་ཡིན་ནོག་ཞུ། ད་ནང་བཅུད་ཀྱི་སེམས་ཅན་མི་རྟག་པ་ཟེར་མཁན་པོ་ལ་དེ་ནི་ང་དང་གཞན་མི་རྟག་པ་དང་རང་མི་རྟག་པ་ཟེར་ཏེ་གཉིས་ཡོང་བ་ནོག། ད་དེ་ནང་ན་གཙོ་བོ་ད་དག་ས་ང་དང་ཉམས་ལེན་ནི་ཚིར་ཁ་བ་ནི་ཁ་ནས་ཁྱོང་ན་མཉམ་པོ་གོ་མ་གོ་མ་ང་དང་རང་མི་རྟག་པ་ནས་འགོ་ཚུགས་ཆོག་ག་ས་ནོག། དེ་ནི་དེ་ཁ་ནས་རང་གཉེན་ཉེ་འབྲེལ་ཚང་མ་ན་འགོ་ཚུགས་ཆོག་སོང་། དེ་ཁ་ནས་དེ་ནི་ང་དང་རང་ཡུལ་པ། དེ་ཁ་ནས་དེ་ནི་རང་རྒྱལ་ཁབ། དེ་ཁ་ནས་དེ་ནི་ང་དང་ཀུ་ལེ་ཀུ་ལེ་འཇིག་རྟེན་ནི་གནས་སྟངས་ཚང་མ་ཧ་གོ་སྟེ་དེ་ནི་མི་རྟག་པ། དེ་ནི་དེ་ཚོ་ང་དང་རྒྱ་སྐྱེད་དེ་ཕྱིར་མེད་ན་ཁོ་སྒོམ་ཉམས་ལེན་མཛད་ཅེས་སི་ཚིར་ཁ་ཚང་མ་ཡོང་འདུག་ཨ་ཆུ། སྐྱོད་པ་ས་ནས་ད་དོན་དག་པོ་དེ་རིང་ང་དང་གཙོ་བོ་མི་རྟག་པའི་སྐོར་ལ་ཡི་ཁ་ནས་ཀ་བོ་ཁྱེད་དེ་ན་ང་དང་ཚེ་འདིའི་སྤྱོད་ཡུལ་ལ་ཆགས་ཅེས་སི་གཉེན་པོ་མེད་མཁན་ཆ་ཅེས། འཇིག་རྟེན་ཆོས་བརྒྱད་དེ་གཉེན་པོ་མེད་མཁན་ཆ་ཅེས་སི་ཕིའ་མི་རྟག་པ་ཡིན་ནོག། ད་དེ་མི་རྟག་པའི་ཕིའ་ཐུགས་བསམ་སལ་ན་མཉམ་པོ། ད་དེ་བོ་གསུངས་སུ་འདུག་ལེ། མི་རྟག་པ་བསམ་སྟེ་དེ་ཡང་རང་ཅག་འཇིག་རྟེན་འདིར་ཡུན་རིང་པོར་མི་སྡོད། ང་དང་ཚང་མ་འི་འཇིག་རྟེན་ནི་ཀ་སྐྱེས་ཏེ་ཡིན་ནོག་པ། ཡིན་ནའང་དུས་ཡུན་རིང་མོ་ཞིག་ལུས་ཐུབ་ཅེས་ཤིག་མེད་ཀྱག་གསུངས་ཏེ། འཆི་དགོས། འཆི་ངེས་པར་འཆི། བདེན་པ་རང་ང་དང་ཤི་དགོས་ས་ནོག། ཀ་བོ་ཁྱེད་དེ་ན་འཆི་ངེས་པར་འཆི་གསུངས་པ། ཏན་ཏན་ན་དེ་ནི་ང་དང་ཤི་ཅེས་པོ་ཚང་མ་ཡོང་ཅེས་ཡིན་ནོག་མ་ནི། ཁ་ཅིག་ག་ཤི་དགོས་ཤེས། ཁ་ཅིག་ག་ཤི་མི་དགོས་ཤེས། དེ་ཟུག་ཅིག་མ་ནི་མེད་ཀྱག། ང་དང་ཚང་མ་དེ་རིང་ཐོབ་གོ་ས་ཡོད་མཁན་ཅིག་ཡིན་འགྲོ། ང་དང་མགོ་ཡེ་དེ་ནི་ཆོས་སི་ཁྲི་ཀ་བཞུགས་ཏེ་ཡོད་མཁན་ནི་དེ་ནི་ང་དང་རྒྱལ་པོ་ཡིན་མཁན་ཙོགས་ཤིག་དེ་ཚང་མ་ནི་དང་ས་དེ་ནི་མཇུག་གི་དེ་ནི་སྤྲང་པོ་ཟ་རྒྱུ་འཐུང་རྒྱུ་མེད་མཁན་དེ་རིང་སྐྱེས་མཁན་ནི་ཕྲུ་གུ་ཚགས་པ་ཞིག་འོ་ད་ང་དང་ཚང་མ་གྲོངས་དགོས་ཤེས་ཅན་ཅིག་ཡིན་ནོག་གསུངས་པ། ཚང་མ་ལ་ཤི་ཅེས་པོ་ཡོང་ཅེས་ཅན་ཅིག་ཡིན་ནོག། མི་ལྡོག་པར་འཆི་གསུངས་སོ། ད་ང་དང་ཤི་ཅེས་སི་དུས་ལ་སླེབས་པ་ན་མཉམ་པོ། འོ་ད་ང་དང་མ་ནི་ཐོབ་གོ་ས་ཡོད་མཁན་ནི་རྒྱལ་པོའི་མིང་ཡོད་མཁན་ཅིག་ཡིན་འགྲོ། དེ་ནི་ང་དང་པད་མ་ནི་འཇིག་རྟེན་ནི་ཀ་ད་ཁོའི་ཀ་བོ་རང་དབང་ཆེན་མོ་ཡོད་མཁན་ཅིག་ཡིན་འགྲོ། དེ་ཟུག་ཅིག་ཡིན་ན་ཡང་དེ་ཤི་ཅེས་པོ་མེད་མཁན་ཅོ་ཉན་ན་མ་ནོག། དེ་མ་ཚད་པའི་རང་ཤི་ཅེས་སི་ཚིར་ཁ་ལེབ་བ་ནང་མཉམ་པོ་དུས་སི་ཁ་བབ་པ་ནང་མཉམ་པོ་སྐ་སྐུ་རིམ་ཅི་ཞིག་ཅོ་ན་ཕན་རྒྱུ་མེད་མཁན། ཡ་དེ་མ་ཚད་པའི་དེ་ནི་ང་དང་རང་ངི་འགྲོ་སོང་ཙམ་ཞིག་བཏང་ན་ཡང་དེ་བོ་ལ་ཕན་ཐོགས་མ་ནེ་མེད་མཁན། ད་འཇིག་རྟེན་ནི་ནང་སྐད་གྲགས་ཅན་ནི་སྨན་ཁང་ཆེན་མོ་ཞིག་ག་སྐྱལ་ཏེ་བོར་ན་ཡང་དེ་བོའི་ནང་ན་ཅོ་ཐབས་ཅང་གང་མེད་མཁན། ཚན་རིག་ག་མཁས་པ་ཡོད་འགྲོ་ནང་ཆོས་ལ་མཁས་པ་ཡོད་འགྲོ་སུའི་མདུན་ལ་ཁྱེར་ན་ཡང་ཅོ་ཐབས་ཅང་གང་མེད་མཁན་ཅིག་གྱུར་ར་ནོག་པ། འོ་དེ་སོང་པ་སང་ན་མི་ལྡོག་པར་འཆི་གསུངས་སེ་ཀྱག། ད་དེའང་མྱུར་དུ་འཆི་གསུངས་སེ་འདུག་པ། ཅི་ཞུ་ན་ང་དང་དག་ས་རང་གི་གཟུགས་པོ་ཁྱུད་ད་འགྲོ་ཀའོ། དེ་ནི་རང་ད་འི་འཇིག་རྟེན་ནི་ཁ་ཙ་པིག་ཞིག་ཀའོ་ང་དང་ཤུགས་ཡོད་ད་ན་མཉམ་པོ་ཤི་ཅེས་སི་བསམ་པ་མ་ནེ་འཁོར་ར་མ་ནོག་པ། ཡིན་ནའང་བདེན་པའི་ཞུ་ན་ང་དང་མགྱོགས་པ་ནེ་མགྱོགས་པ་ཤི་ཅེས་ཡིན་ནོག་གསུངས་པ་མཛད་དོ་ལེ། མི་སྡོད་པར་འཆི། བདེན་པ་ཁྱོད་རང་འི་འཇིག་རྟེན་ནི་ཁ་ད་སྐྱེས་པའི་སྟེང་ནེ་ལོ་ལོ་ཅོས་ཏེ་འདུག་དང་ཅེས་ཤིག་མ་ནེ་མེད་ཀྱག། ཏན་ཏན་ནི་ཤི་དགོས་ས་ནོག། དུས་མ་ཐེབས་སོང་ཟེར་ད། དུས་མ་ཐེབས་སོང་ན་མཉམ་པོ་ང་དང་མདང་དེ་རིང་དུས་དང་བསྟུན་ཏེ་ཡ་སྔན་མ་ཡིན་ན་སྔན་མ་ཁ་ཟུག་ཅིག་ཡིན་ནའང་དེ་ནི་ང་དང་འཆར་གཞི་མ་མང་པོ་ཞིག་རིགས་སུ་བོར་ར་ནོག་ལེ། ག་ཟུག་མདང་དེ་རིང་དུས་ལ་ད་ང་དག་ས་ལོ་20་ཡིན་30་ཡིན། དེ་ནི་མ་འོངས་པ་ལོ་དེ་ནི་15་ཞིག་གི་སྟེང་ནེ་ངས་འི་བོ་ཅོ་ཅན། ད་དཔེར་ན་ཁྱེད་ད་ན་འཇིག་རྟེན་ནི་ནང་ངས་མ་ནེ་པ་དེ་མོ་ཞིག་ག་ས་ཀྱད་མ་ཆེན་མོ་ཞིག་ཉོས་ཏེ་ཡོད། ད་དེ་ས་ཀྱད་པའི་ཁ་པད་མ་ནེ་ངས་ཁང་པ་མ་ཆེན་མོ་ཞིག་རྩིག་ཅན། དེ་ནེ་དེ་ཁ་ནེ་ངས་ཡོང་སྒོ་སི་ཕི་ཡ་ཚོང་ཁང་ཁ་ཅིག་ཅོ་ཅན། ཡ་དེ་ནེ་དེ་བའི་ཁ་ངས་མ་ནེ་འི་འཇིག་རྟེན་ནི་ནང་མེད་མཁན་ནི་ད་སུ་ལའང་མེད་མཁན་ནི་ཡང་ནི་སྐད་གྲགས་ཅན་ནི་འཆར་གཞི་མ་ནེ་ཆེན་མོ་ཞིག་བོར་ཏེ། འོ་ད་དེ་བའི་ཁ་བསམ་པ་རྐྱང་རྐྱང་བཏང་ས་སྔ་ཐོག་ལངས་པ་ནེ་ཕི་ཏོག་གཉིད་བཏང་བཏང་ས་པ་དེ་ནེ་མ་ནེ་དེ་ཁ་ནེ་རི་མོ་བྲིན་ཅིག་ནང་འི་བོ་ཅོ་ན་ག་ཟུག་ཤིག་འདུག་ཨ་བོ་ཅོ་ན་ག་ཟུག་ཤིག་འདུག་ཟེར་ཏེ་ད་འོ་དེ་ཚོ་ང་དང་འཆར་གཞི་མ་ཆེན་མོ་བོར་ཅོ་ས་ལ་ལེ། སོང་པ་སང་དུས་མ་ཐེབས་ཟེར་ཏེ་འཆར་གཞི་ཆེན་མོ་ཅིག་ཡང་བསྒྲིགས་ཏེའང་ཕན་ཐོགས་ཅེས་དེ་ཙམ་མེད་དེ་ནོག་གསུངས་ཏེ། དབང་པོ་མ་ཚུད་གསུངས་སོ། ད་ང་དང་བདེན་པའི་ད་ང་དང་ཅི་ཆོག་ག་རེ་བསམ་བློ་ནང་རགས་ཏེ་ཡོད་མཁན་ནི་དབང་པོ་ཚང་མའི་ནང་ཁོའང་ཁྱེད་ད་ན་འི་དེ་ནི་ཀའོ་འཆི་བ་མི་རྟག་པ་ཟེར་མཁན་ནི་སྐོར་ཚང་མ་ང་དང་ཡིད་དུ་མ་ལུས་ས་ཡང་ན་དེ་བའི་ནང་ཁོ་ང་དང་ཐུགས་རྒྱུས་མ་སྐྱོ་ད་ཡིན་འགྲོ། འོ་དེ་རིང་མི་འཆི་བའི་གདེང་མེད་གསུངས་སོ། ད་བདེན་པ་རང་ང་དང་རང་བསམ་པའི་ནང་ད་མ་ནེ་ང་ཤི་ཅེས་མ་ནེ་མེད་པ་བསམ་མཁན་ནི་བསམ་པ་ཞིག་འཁོར་ཏེ་པད་ང་དང་རང་ན་རང་ཕོ་སོ་ཚོར་ཏེ་འཇིགས་པོ་ཚོར་ཏེ་འཆར་གཞི་སྒྲིག་ག་འགྲོ། ང་དང་མ་ནེ་ཀ་ནེ་ཀ་རུ་ང་དང་ཤི་ཅེས་པོ་མ་ནེ་མ་དྲན་ན་འཇིག་རྟེན་ཆོས་བརྒྱད་ནང་ན་རགས་ཏེ་འགྲོ་ལ་ནོག་པ། ཡིན་ན་ཡང་དེ་ནི་ང་དང་ཉི་མ་དེ་རིང་ཙོགས་ཤིག་ཡིན་ན་ཡང་ང་ཤི་ཅེས་མེད་ཀྱག་བསམ་སྟེ་རང་དེ་ནི་འཇིང་པ་རིང་ཅོས་ཏེ་ཀའོ་ཁྱེད་ད་ང་དང་འཇིག་རྟེན་ནི་ཁྲོད་ལ་འགྲུལ་ཅེས་སི་དེ་བོར་གདེང་ཚོད་པོ་ང་དང་ཏན་ཏན་ན་མེད་ཀྱག་ཞུས་ཏེ་ཧ་ལ་ལེ། ཅིའི་རྒྱུས་དག་ས་རང་ཤི་ཅེན་ཅང་རྒྱུས་མེད་དེ་ནོག། སང་མི་འཆི་བའི་ངེས་པ་མེད་དོ། དེ་མ་ཚད་དེ་དེ་རིང་མ་ཤི་ཡ་འདུག་མཁན་ཅོས་ན་ཡང་ཐོ་རེས་ཡང་སེར་ང་དང་མ་ཤི་ཡ་འདུག་ཐུབ་ཅེས་ཅན་ནི་ངེས་པ་ཅང་མེད་དེ་ནོག་གསུངས་ཏེ། ད་དེ་བོ་ལ་སློབ་དཔོན་ཞི་བ་ལྷ་ཡིས་གསུངས་སུ་འདུག་པ་ལེ། སང་ཙམ་འཆི་བར་སུས་ཤེས་ཀྱི། དེ་རིང་ཉིད་དུ་བསྟུན་ཏེ་བྱ། འཆི་བདག་སྡེ་ཆེན་དེ་དང་ནི། བདག་ཉིད་ཤེས་པ་མ་ཡིན་ནོ་གསུངས་ཏེ་ད། དོན་དག་པོ་ང་དང་ཐོ་རེ་ཙོགས་ཤིག་ཡིན་ན་ཡང་ཤི་ཅེས་མེད་ནོག་ཟེར་མཁན་པོ་སུས་ཤེས་ཟིན། ད་དག་སའི་གནས་སྐབས་ཙོགས་ཤིག་ཡིན་ན་ཡང་ང་དང་རྐྱེན་མ་བར་ཆད་མང་པོ་ཞིག་ནང་བསྟུན་ཏེ་དེ་ནི་ང་དང་ཤི་ཅེས་པོ་ཟེར་མཁན་པོ་ཡོང་སྲིད་ཅེས་ཟེར་ནོག། ད་གསུངས་པ་སང་ནི་ད་དེ་ཡོང་མཁན་པོ་ལ་དེ་ནི་ང་དང་ཡོང་བ་ན་མཉམ་པོ་འོ་དེ་ནི་ཁོང་ང་ན་མཉམ་པོ་རྒྱལ་ལ་ཡོད་པིན་ཧ་ལ། དེ་ནི་ང་ད་མ་ནེ་མེད་མཁན་ཅོ་ཉན་ན་ནོག་ཟེར་མཁན་ཙོགས་ཤིག་ཡང་དེ་ནི་ང་དང་ཕུད་ཉན་ཅེས་མ་ནེ་མེད་ཀྱག། རང་ཤི་ཅེས་སི་དུས་སི་ཁ་ལེབ་བ་འགྲོ། འོ་དེ་ཚིར་ཀའོ་ནི་ཁ་ལེབ་ཚར་པ་དེ་ནི་ཅོ་ཐབས་ཤིག་མ་ནེ་མེད་དེ་ནོག་གསུངས་ཏེ་ཅི་དོ་ལེ། ཞེས་གསུངས། འོ་ད་འི་བོའི་ཁ་སྤྱིར་བཏང་ནི་ང་དང་རང་ངི་དེ་ནི་ག་ཟུག་རང་མི་རྟག་པ་ནང་འབྲེལ་ཏེ་རང་གཉེན་ཉེ་དུ་ནང་འབྲེལ་ཏེ་རང་ངི་འཇིག་རྟེན་ཆོས་བརྒྱད་ནང་རགས་ཏེ་མི་ཚེ་ཕུད་མཁན་པོ་ནང་འབྲེལ་ཏེ་ད་མི་རྟག་པ་བོའི་གདམས་ངག་པོ་དེ་བོ་གསུངས་པ་མཛད་དེ་ཅི་དོ། ད་འི་ཁ་ནེ་ཐུར་ལ་དེ་ནི་ང་དང་ཤི་ཅེས་ཅན་ནི་རྐྱེན་ཚང་མ་བཤད་ད་ནོག་ད། ང་དང་ད་མ་ནེ་རྐྱེན་པོ་ཁྱེད་ད་ན་སྤྱིར་བཏང་ནི་རང་གཟུགས་པོ་འཚོ་ཅེས་སི་རྐྱེན་ཡིན་མཁན་ལ་ཡང་དེ་བོའི་ཁ་ནེ་པ་རི་ག་ང་དང་ཅི་ཆོག་ག་རེ་རྐྱེན་ངན་པ་གྱུར་ཏེ་ཤི་ཅེས་ཅན་ནང་ཡོང་ང་ནོག། ད་དེ་བོ་ཟས་གོས་གཉིས་འཚོ་བའི་རྐྱེན་ཡིན་ཡང་ཟས་ཀྱི་ནང་ནས་འཆི་བའམ། ད་སྤྱིར་བཏང་ནི་ང་དང་ཁང་པ་པད་མ་ནེ་ཧ་ལ་ཆེ་སེ་རྫིག་པོ་ཞིག་ཁང་པ་ཧྲན་ཏེ་དེ་དང་དེ་རིང་མ་ནེ་སི་མེན་བཏང་སྟེ་སི་རི་ཡ་བཏང་སྟེ་ཁང་པ་པད་མ་ནེ་རྫིག་པོ་ང་ཅན་ཚིག་སྟེ། ད་མེ་ཡ་ཚིག་ནའང་ཚིག་མི་ཐུབ་ཅེས། དེ་ནི་ཆུའི་ཆུ་ལོག་ཡོང་ནའང་ཁྱེར་མི་ཐུབ་ཅེས། དེ་ཟུག་ཁང་པ་མ་ང་ཅན་ས་ཡོམ་ཡོང་ན་ཡང་དེ་ནི་ཞིག་མི་ཉན་ཅེས་སི་ཁང་པ་དེ་ཟུག་ཧྲན་ཏེ་ཞིག་ང་ཏང་རྩིག་ག་ནོག་པ། ཡིན་ནའང་དེ་ཙོགས་སི་ཁང་པ་ཧྲན་ཏེ་ཞིག་རྩིག་ན་ཡང་ཞག་ཞིག་ན་ཞག་ཞིག་དེ་ནི་རང་དེ་ཁང་པ་བོ་རྡིབས་ཏེ་ང་ཏང་ཤི་ཆ་ཅེས་ཅན་ན་འཇིགས་སྣང་ཡོད་དེ་ནོག་ལེ། དེ་ན་གཙོ་བོ་ང་ཏང་མ་ནི་རང་གོས་ལག་པོ་ཁྱེར་ཏེ་ན་ཆར་པའི་ཁྲོད་ལ་ཡང་མ་ནི་གོན་ཅེས་ཅན། ཚད་པ་ཡོང་ན་ཚད་པ་དེ་ནི་ང་ཏང་སྐྱོབ་ཐུབ་ཅེས་ཅན་ནི་གོས་ལག། ད་དེ་ཙོགས་སེ་ང་ཏང་མ་ནི་གཟུགས་པོའི་ཁ་ང་ཏང་ཚང་དགོས་ཤེས་ཅན་ནི་དེ་ནི་རང་མི་ཚེ་རྒྱལ་ལ་ཞིག་འཚོ་ཅེས་སི་ཕི་ཡ་དེ་ནི་ང་ཏང་འཚོ་བ་མཐུན་རྐྱེན། དེ་ན་གཙོ་བོ་ཁྱེར་ཏེ་ན་རང་ཁང་པའི་ནང་བཀོལ་ཅེས་ཅན་ནི་ཁར་ཇི་རིགས་ཟེར་འགྲོ། གོས་ལག་རིགས་ཟེར་འགྲོ། དེ་ཚང་མ་ཁྱེར་ཏེ་ན་མ་ནི་ཧ་ལས་ཤེས་སི་ད་སྤུས་ཀ་དག་པོ་ཅན་ནི་ང་ཏང་མང་པོ་ཞིག་ཡང་བཀོལ་ལ་ནོག་པ་ལེ། གསུངས་པ་སང་ཟས་གོས་གཉིས་འཚོ་བའི་རྐྱེན་ཡིན་ཡང་ད་ང་ཏང་བདེན་པ་དང་དེ་སང་ཁར་ཇི་འདོན་སྟངས་རིགས་དང་དེ་ན་གཙོ་བོ་ད་འདོན་སྟངས་ན་ང་ཏང་སྟོབས་ཤུགས་ཆེན་མོ་མྱོང་ཅེས་ཅན་ནི་འདོན་སྟངས་རིགས་མ་མང་པོ་བཀོལ་ལ་ནོག་ལེ། ཨི་བོ་མ་ནི་དེ་བོ་ཞིག་ནི་ཁྱོང་ཁན་ནི་མ་ཨི་བོ་མ་གཟུགས་པོ་ཕན་པོ་ཡོད་ཀྱག། ཨི་བོ་གཏོང་མ་རིགས་འདོན་ཟེར་ཏེ། ད་དེ་ན་ན་ང་ཏང་ཡང་ཁ་ཅིག་གི་ཀ་བོ་ཁྱེར་ཏེ་ན་དག་ས་ཧྲུ་མི་རིགས་ཚང་མ་མ་ནི་རང་གཟུགས་པོ་ཕན་ནོག་ཧེ། ཉ་ཡི་ཤའི་རིགས་ཚང་མ་རང་མིག་ག་ཕན་ནོག་ཧེ། ཟེར་ཏེ་ད་ནི་པད་མ་ནི་ང་ཏང་དེ་ཙོགས་སེ་རང་གཟུགས་པོ་འཚོ་ཅེས་སི་ཕི་ཡ་བསམ་པ་གཙོ་བོ་ཁུར་ཏེ་ང་ཏང་སེམས་ཅན་ནི་སྲོག་བཅད་དེ་ཤའི་རིགས་ཚོལ་ཁན་ཡོད་དེ་ནོག་ལེ། འོ་དེ་ཙོགས་སེ་འདོན་སྟངས་རིགས་ཟེར་འགྲོ། རང་འཚོ་བའི་མཐུན་རྐྱེན་གཟུགས་པོའི་ཁ་ཕན་ཐོགས་ཅེས་ཅན་ནི་འགྲོ། དེ་ཚང་མ་དེ་ནི་ང་ཏང་སྤྱིར་བཏང་ནི་དག་སའི་གནས་སྐབས་ལ་གཟུགས་པོ་ཕན་ཐོགས་ཅེས་ཅན་ཅིག་ཡིན་ན་ཡང་ཞུ་ནོག། ཟས་ཀྱི་ནང་ནས་ཆེ་ཟེར་ཁ་ཅིག་ཁྱེར་ཏེ་ན་དེ་ནི་མ་ནི་ཁར་ཇི་ཟིན་ཟིན་གྱི་ནང་ཁར་ཇི་དེ་ནི་ང་ཏང་མིད་པའི་ནང་འགགས་ཏེ་ཤི་ཆ་ཁན་ཡོང་ང་ནོག། ང་ཏང་ཚང་མ་ཐུག་གི་ཟེར་ནོག་ལེ། ཁ་ཅིག་ང་ཏང་ཤ་ཟོས་ཏེ་རུས་པ་འགགས་ཏེ་གྲོངས་གཏོང་ཟེར་ཁན་ཡོང་འདུག། འོ་དེ་ན་གཙོ་བོ་དེ་ནི་ང་ཏང་ཤ་གཅིག་པོ་མེན་པ། ད་ང་ཏང་ཁ་ཅིག་ཡང་ཤ་མི་འདོན་ཁན་ནི་ན་ང་ཏང་རུས་པ་འགགས་ཏེ་ཤི་ཅེས་ཅན་ནི་འཇིགས་པ་བོ་མ་ནི་མི་རག་ས་མ་འགྲོ། ཡིན་ནའང་དེ་ཙོགས་མེན་པ། དེ་ནི་ཁོ་ཙ་པིག་ཞིག་ང་ཏང་རྐྱེན་ཅིག་རང་ལ་ཞིག་ག་འཕྲད་ན། འོ་ད་དེ་ནི་ང་ཏང་ཕ་ཏིང་ཙོགས་ཤིག་ཆུང་ཅིག་འདོན་ན་ཡང་དེ་བོ་འགགས་ཏེ་ཤི་ཆ་ཅེས་སང་འཇིགས་སྣང་ཡོད་དེ་ནོག་ཧ་ལ་ལེ། གསུངས་པ་སང་ནི་ད་ཀ་བོ་ང་ཏང་ག་ཟུག་ཞིག་ཡིན་ན་རྐྱེན་ངན་པ་ནང་འཕྲད་ན་འོ་དེ་ཙོགས་ཡོང་ཤེས་ཅེས་སོ། ཀ་བོ་རང་མིད་པའི་ནང་འགགས་ཏེ་ཤི་ཆ་ཁན། ཟས་མ་ཞུའམ་གསུངས་འདུག། ཁ་ཅིག་ཁྱེར་ཏེ་ན་དེ་ནི་མ་ནི་འདོན་སྟངས་པོ་འདོན་ཚར་བའི་སྟེང་ནས་ད་ཕོ་བའི་ནང་སླེབས་ས་ན་ཕོ་བའི་ཕོ་ཁྲོད་ནང་འབྲེལ་ཏེ་དེ་ནི་ང་ཏང་ཟས་སི་རིགས་ཚང་མ་ཞུས་ཏེ། ཡ་དེ་ནི་ང་ཏང་འཐུང་ཅེས་ཅན་གྱི་རིགས་ཡིན་ན་འཐུང་ཅེས་ཅན་ཚང་མ་ཞུས་ཏེ་དེ་ནི་ང་ཏང་འཐུང་དགོས་ཤེས་ཅན་ཚང་མ་མ་ཞུ་བ། དེ་ནི་ང་ཏང་འཐུང་ཁན་བེ་ཞུས་ཏེ་དེ་བའི་ཁ་ནང་འགགས་ཏེ་ཤི་ཅེས། ཟས་ལ་དུག་བྱུང་བས་ཤི་བ་ཡང་དཔག་ཏུ་མེད་དེ་གསུངས་འདུག། ཟས་སི་ནང་ཁུ་ཁྱེར་ཏེ་ན་དུག་ཙོགས་སེ་དེ་ནི་ང་ཏང་ཟས་སི་རིགས་ཚང་མ་འབྲེལ་ཏེ། འོ་ད་དེ་བའི་ཁ་ནང་ང་ཏང་ཤི་ཆ་ཁན་མ་མང་པོ་ཡོད། གསུངས་པ་སང་ནི་དག་ས་དུག་ཟེར་ཁན་པོ་ད་སྤྱི་ཡོངས་ནི་ང་ཏང་དེ་ནི་མདང་དེ་རིང་ཡང་ཡིན་ནོག། ཀ་བོ་ང་ཏང་འོ་མའི་རིགས་ཟེར་ར་ཙོགས། དེ་ནི་ང་ཏང་ཁར་ཇི་ལག་མའི་རིགས་ཟེར་ར་ཙོགས་མ་མང་པོ་ཞིག་བསྐོལ་ཏེ་དེ་ནི་འདོན་ཁན་ཡོད་དེ་ནོག། དེ་ནི་དེ་ཙོགས་སེ་ཁར་ཇི་ལག་མ་མ་ནི་མང་པོ་ཞིག་འདོན་ཏེ་ནང་ཁ་ཅིག་མ་ནི་ཟས་ཕོག་ཡོངས་ཏེ་ནང་དེ་ནི་མ་ནི་ཟུར་མོ་མང་སྟེ་ཧྲན་ཏེ་ཡོངས་སེ་གྲོངས་ཆ་ཁན་ཡོད་དེ་ནོག། ཤི་བའང་དཔག་ཏུ་མེད། གོས་ཀྱིས་གསོབ་ནས་ཤི་བ་ཡང་དཔག་ཏུ་མེད་གསུངས་འདུག། ད་ང་ཏང་གཟུགས་པོའི་ཁ་གོས་ལག་གོན་ཅེས་ཅན་པོ་མ་ནི་མ་མང་པོ་གོས་ལག་དྲོན་མོ་ནང་མི་འདྲ་ལྡེ་མོ་ནང་མཛེས་པོ་ནང་དེ་ཟུག་རིན་ཆེན་མོ་རིགས་གོན་ན་ནོག་པ། ཡིན་ན་ཡང་དེ་ཚང་མ་དེ་ནི་ང་ཏང་གོས་ལག་མང་སང་མཐུག་པོ་རིགས་བཀབ་སྟེ་དེ་ནི་གྲོངས་ཆ་ཁན་དེ་ཟུག་ཡང་ཡོང་ང་ནོག་གསུངས་ཏེ། ཟས་གོས་གཉིས་བསྒྲུབས་པའི་མཁོ་བཤམ་གྱིས་ཤི་བའམ། ཚོང་ལམ་དུ་ཤི་བ་ཡང་དཔག་ཏུ་མེད་དེ། ད་ང་ཏང་ཀ་བོ་ཁྱེར་ཏེ་ན་འདོན་སྟངས་རིགས་ཁར་ཇིའི་རིགས་དང་། དེ་ནི་ང་ཏང་གོས་ལག་གོན་ཅེས་ཅན་རིགས་གཉིས་ཀའི་ཁྱེར་ཏེ་ན་ང་ཏང་ཐོག་ནས་ཆ་རྐྱེན་ཀ་བོ་ཁྱེར་ཏེ་ན་རང་ཚེ་འཚོ་ཅེས་སི་ཕི་ཡ་སྒྲུབ་སྟེ་ཡོད་ཁན་ཆ་རྐྱེན་ཞུ་ནོག། ད་མཁོ་བཤམ་གྱི་ཟེར་ན་དེ་ནི་ཆ་རྐྱེན་མ་མང་པོ་ཞིག་དེ་བོ་ཁྱེར་ཏེ་ན་མི་མང་སྐུ་ནི་དཀའ་ངལ་མ་མང་པོ་ཞིག་ན་མཉམ་པོ་ཧ་ལ་ལེ། དེ་རིང་ང་ཏོག་ནི་ད་སེ་དེ་རིང་ཨལ་ཏ་ཕི་ཏོག་ཚག་པ་ཞིག་དེ་ནི་བདེན་པ་ཟ་ལོང་མེད་པ་འཐུང་ལོང་མེད་པ། འོ་ད་དེ་ཡང་གཙོ་བོ་ཁྱེར་ཏེ་ན་རང་ཡང་རང་ཕྲུག་རིན་ཆེན་ནི་ཕའི་བསམ་པ་དང་སེ་ཕ་མ་འོ་ནི་དེ་ཟུག་ང་ཏང་དཀའ་ངལ་མ་མང་པོ་འོ་བརྒྱལ་མང་པོ་ནམ་ས་ནོག་པ། སོང་པ་ས་ནི་དེ་ཟུག་བཅོས་ཏེ་ཡང་དེ་ནི་དེ་དཀའ་ངལ་ཚང་མའི་ཁྲོད་ནས་ཡང་དེ་ནི་ག་ཟུག་ང་ཏང་བཀྲ་མ་ཤིས་པ། དེ་ནི་ང་ཏང་ལམ་འགྲོ་མ་ནི་མ་ཡོང་ང་གྲོངས་ཆ་ཁན་ཡོད་དེ་ནོག། དེ་ནི་ཁ་ཅིག་ང་ཏང་ད་རང་དེ་ནི་མནའ་མ་ནང་ཕྲུ་གུ་ནི་ཕི་ཡ། དེ་ནི་མ་ནི་ལམ་ཁ་མ་ཐག་རིང་པོ་རིང་པོ་ལ་ལུང་མང་པོ་བརྒལ་ཏེ་ཚོང་ང་ཆ་ཁན་ཡོད་དེ་ནོག་ལེ། ཚོང་ལམ་དུ་དེ་ནི་ང་ཏང་པད་མ་ནི་གྲང་མོ་ཡོངས་ཏེ་གྲོངས་ཆ་ཁན། ཡ་དེ་ནི་ང་ཏང་དེ་ཙོགས་སེ་རྐྱེན་བར་ཆད་མ་མང་པོ་འཕྲད་དེ་ཤི་ཆ་ཁན་ཡོད་དེ་ནོག། ལུས་འདི་ལ་རྨ་ཁབ་ མིག་ཙམ་ཞིག་བྱུང་ཡང་ཤི། ང་ཏང་བར་རི་ག་རང་ཤི་ཅེས་ཅན་ནི་རྐྱེན་ཕྲད་ད་ན་ཉམ་པོ་ང་ཏང་གཟུགས་པོའི་ཁ་རྨ་ཁ་ཆེན་མོ་ཞིག་ཡོངས་ཏེ་རྐང་པ་ལག་པ་ཆག་སྟེ་དེ་ཟུག་ཡོང་དགོས་ཤེས་ཤིག་མེད་ཀྱག། ཁ་བའི་མིག་ཙམ་ཞིག་གིས་དེ་ནི་ཁ་ཟུག་ང་ཏང་ད་རྨ་ཁ་ཆུང་ཞིག་གིས་བཞག་སྟེ་ཡང་རྐྱེན་བཅོས་ཏེ་གྲོངས་ཆ་ཅེས་ཡང་ཡོད་དེ་ནོག། སོང་པ་སང་ང་ཏང་མདང་དེ་རིང་ཡང་ཡོང་འདུག་ལེ། དཔེར་ན་དག་ས་ཁ་རེ་ཟུར་མོ་ཡོད་མཁན་སྔར་མའི་ཟུར་མོ་ཡོད་མཁན་ཀུན་ལ་དེ་རིང་རྨ་ཁ་དེ་རིང་ཆུང་ཅིག་ཡོད་ན་དེ་བོ་སོབ་ཅེས་ན་མ་ཁ་སོ་ཆ་ནང་ཞུ་རོ། ད་དེ་བོ་གཙོ་བོ་ཁྱེར་ཏེ་ན་དེ་རིང་ང་ཏང་རང་རྨ་ཁ་སོབ་ཅེས་ཅན་ན་གཟུགས་པོའི་ཁ་དེ་ནི་ཆ་རྐྱེན་ཤུགས་རིག་ཡོད་དེ་ནི་ཀ་ཁ་ལེ་རྫ་སི་རིག། འོ་ད་དེ་ཚང་མ་དེ་ནི་ཀ་བོ་ཁྱེར་ཏེ་མེད་མཁན་སོང་ཐང་མཁན་བེ་བྱས་ཏེ་འོ་ད་དེ་ཟུག་གི་དཀའ་ངལ་ནང་འཕྲད་དེ་ཡང་ང་ཏང་གྲོངས་ཆ་ཁ་ནང་ཡོང་སྲིད་ཅེས་སོང་བ། དེ་ནི་ང་ཏང་རྩ་རྟ་རྔ་ཙམ་ཞིག་ཆད་ཀྱང་ཤི་གསུངས་འདུག། དེ་ནི་རང་གཟུགས་པོའི་ནང་ཁོ་ཡོད་མཁན་ནི་རྩ་ཡི་རིགས་མ་མང་པོ་ཡོད་དེ་ནོག་པ་ལེ། འོ་ད་དེ་ཙོགས་སེ་རྩ་ཡི་རིགས་ཟེར་ན་ནི་དེ་ནི་རྟའི་རྔ་མ་ཙོགས་སེ་རྟའི་རྔོག་ཞུ་ནོག་པ་ད་ཕྲ་མོ། དེ་ཙོགས་སེ་གཅིག་གཅིག་ཙོགས་ཤིག་ཆུང་ཅིག་ཆད་དེ་ཡིན་ནའང་དེ་བོའི་རྐྱེན་བཅོས་ཏེ་གྲོངས་ཆ་ཁ་ན་ཡོང་བ་ནོག། མདང་དེ་རིང་ང་ཏང་སྨན་ཁང་ཚང་མའི་ནང་དེ་ནི་སྨན་དཔྱད་མཛད་མཁན་དེ་ནི་ཀ་ཟུག་མ་ཏང་བར་བར་རི་ག་ང་ཏང་ལམ་འགྲོ་རྒྱལ་ལ་མ་ཡོང་རྒྱལ་ལ་རིག་མ་ནི་བརྟག་དཔྱད་མ་ནི་མ་བཅོས་ལྟ་བསམ་མེད་པ་བཅོས་ཏེ་དེ་ནི་འོ་དེ་ཙོགས་རྩ་ཡི་རིགས་ཚང་མ་ནང་རྐྱེན་ངན་པ་འཕྲད་དེ་ན་གྲོངས་ཆ་ཁ་ན་ཡོང་བ་ནོག་པ་ལེ། དེ་ན་ཙོགས་འཆི་བའི་རྐྱེན་དུ་མ་གྱུར་པ་གང་ཡང་མེད་པས། རྐྱེན་དུ་མ་གྱུར་པ་གང་ཡང་མེད་དེ་སོ། ད་ཤི་ཅེས་སི་ཕིའ་རྐྱེན་དེ་ནི་ཀ་ཟུག་ང་ཏང་མ་སོང་མཁན་ཅིག་མ་ནི་ཅང་གང་མ་ནི་མེད་དེ་ནོག། དེ་མེད་མཁན་བེ་བྱས་ཏེ་འཇིག་རྟེན་འདིར་ཡུན་རིང་པོར་སྡོད་པའི་གདེང་སུ་ལ་ཡང་མེད་དེ་གསུངས་ཏོ། ད་འཇིག་རྟེན་ནི་ན་ཕོ་སོ་བཅོས་ཏེ་འཇིང་པ་རིང་བཅོས་ཏེ་ང་འགྲུལ་ཡོད་པ་ང་ཁྱོད་ད་རག་པ་ཟེར་ཏེ་འགྲུལ་ཐུབ་ཅེས་མ་ཁག་པོ་ཞིག་ཡིན་ནོག། ཅི་ཡ་བརྗོད་ན་དེ་ནི་ང་ཏང་ཤི་ཅེས་སི་འགལ་རྐྱེན་མ་མང་པོ་ཞིག་ཡོད་དེ་ནོག། དེ་ན་ནང་དང་དེ་ནི་དུས་ལ་མོ་ཊོར་འཁོར་ལོ་མ་མང་པོ་ཞིག་ང་ཏང་སྐོར་ལ་ནོག་པ་ལེ། དེ་ནི་མོ་ཊོར་འཁོར་ལོ་དེ་ནི་ཀ་ཟུག་ང་ཏང་བརྡབས་ཏེ་གྲོངས་ཆ་མཁན་ཙམ་ཞིག་ཡོང་འདུག། དེ་ནི་ང་ཏང་དང་ཞག་ཁ་ཅིག་གི་སང་སྔན་ལ་དེ་ནི་མོ་ཊོར་འཁོར་ལོ་བརྡབས་ཏེ་མི་གྲོངས་མཁན་ཡོང་འདུག། བཀྲ་མི་ཤིས་པ་ཡོང་འདུག། འོ་དེ་སོང་པ་སང་དེ་ནི་དེ་ཟུག་གི་བྱས་ཏེ་འགལ་རྐྱེན་མ་མང་པོ་ཡོད་དེ་ནོག་གསུངས་ནོག། ད་དེ་འོང་སློབ་དཔོན་ཀླུ་སྒྲུབ་པའི་དེ་བོ་གསུངས་པ་ཟེར་ད་འདུག་པ་ལེ། ཚེ་འདི་སྣོན་མ་རླུང་གིས་བཏབ་པ་ཡི། ཆུ་ཡི་ཆུ་བུར་བས་ཀྱང་མི་ཐང་ན། དབུགས་འབྱུང་དབུགས་རྔུབ་གཉིས་ཀྱི་ལོ་པགས་ལས། སྲེག་སྐོམ་གང་ལགས་དེ་ནི་ངོ་མཚར་ཆེ། གསུངས་སོ། ད་ང་ཏང་བདེན་པའི་ཨི་ཙོགས་སེ་ཤི་ཅེས་སི་ཕིའ་འགལ་རྐྱེན་མ་མང་པོ་ཞིག་ཡོད་པ་སང་དེ་ནི་དེ་བས་ན་མི་ཚེ་འདི་ནི་ཐུང་བས་ན་ང་རང་ང་ཁྱེར་ཏེ་ན་ཤི་ཅེས་སི་པད་འགལ་རྐྱེན་མང་པོ་ཡོད་མཁན། དཔེར་ན་ཁྱེར་ཏེ་ན་ང་ཏང་མར་མེ་རླུང་ཕོག་ས་ཙོགས། མར་མེ་རླུང་ཕོག་ན་དེ་ན་མ་ལ་ང་ཏང་མར་མེ་མེད་མཁན་སོང་བཏང་ནོག་ལེ། འབར་ཐུབ་བ་མ་ནོག། དེ་ན་ཙོགས་ང་ཏང་ཆུ་ཡི་དེ་ནི་ཆུ་བུར་ཙོགས་ལ་ཆུ་ཡི་ནང་ཁོ་ཡོད་མཁན་ནི་ལྦུ་བ་བོ་ལ་ང་ཏང་རླུང་སོང་ན་དེ་ན་མ་ལ་ང་ཏང་མེད་མཁན་སོང་བཏང་ནོག། ད་དེ་ཙོགས་སེ་ང་ཏང་འགལ་རྐྱེན་མ་མང་པོ་ཞིག་འདུག་པ། ང་ཏང་ཨི་བས་ན་ནི་ང་ཏང་འཚོ་ཅེས་པོ་ཁོ་རང་མ་ཁག་པོ་ཞིག་འདུག། སོང་པ་སང་ནི་མི་ད་དག་ས་ང་ཏང་གཟུགས་པོའི་ཀ་དབུགས་ནང་རག་སྟེ་ཡོད་པ་སང་དབུགས་དེ་ནི་ང་ཏང་རྔུབ་པ་ཞུ་ན་ནང་ལ་འཐེན་ཅེས་ཞུ་ནོག། དབུགས་འབྱུང་བ་ཞུ་ན་ཕི་ལོག་ག་བཏང་ཅེས་ཞུ་ནོག། དབུགས་རྔུབ་པའི་ནང་ཁོ་ཁ་བོ་ཁྱེར་ཏེ་ན་ཁ་ཅིག་ནི་དབུགས་ནང་ལ་ལེན་ཏེ་ཕི་ལོག་ག་བཏང་མ་ཐུབ་པ་གྲོངས་ཆ་མཁན་ཡོད་དེ་ནོག། ཁ་ཅིག་ནི་དབུགས་ཕི་ལོག་ག་བཏང་སྟེ་དབུགས་ནང་ལ་ལེན་མ་ཐུབ་པ་དེ་བར་ནི་དབུགས་ཆད་ཆ་མཁན་ཡོད་དེ་ནོག། ད་ཡིན་ནའང་དེ་རིང་ང་ཏང་དབུགས་བཏང་ཅེ་ན་ཕི་ལོག་ག་བཏང་སེ་མ་གྲོངས་ན་ནན་ཏེའང་མ་གྲོངས། དེ་ཟུག་གི་བཞག་སེ་དེ་རིང་ང་ཏང་མིག་ཕལ་ཆེར་ཡོང་ཅེས་པོ་ཁོ་རང་ང་ཏང་ཧ་ལས་ཤེས་སེ་ནོག། ཨི་ཙོགས་འཇིགས་པ་ཅན་ནི་འཇིག་རྟེན་ཅིག་ན་ཡང་སྐྱར་ང་ཏང་མིག་ཕལ་ཆེར་ཐོབ་ཅེས་པོ་ཁོ་རང་མ་ན་ཧ་ལས་ཤེས་སེ་ནོག་ཟེར་ཏེ་གསུངས་པ་ཟེར་ཏོ། གསུངས་པ་ས་ནི་དེ་ནི་ང་ཏང་ཞེས་གསུངས། འཆི་བ་ལ་ངེས་པ་མེད་པར་འཆི་ཟེར། ད་ང་ཏང་ཤི་ཅེས་པོ་ལ་ནི་མ་ནི་ཅང་དུས་ཤིག་ཏན་ཏན་ཅིག་མེད་དེ་ནོག་པ་ཡི། ད་རྟིང་མ་ང་ཏང་དག་ས་རྩིས་སྐོར་མཁན་མ་མང་པོ་ཡོད་དེ་ནོག་པ། དེ་ནི་རྩིས་སྐོར་མཁན་གུན་ནི་ཀ་བོ་ཁྱེར་ཏེ་ན་ཁྱེད་རང་2031གི་ཟླ་བ་དང་པོའི་ཚེས་པ་1གི་ཞག་པོ་དེ་ནི་སྔ་ཐོག་གི་དེ་ནི་དུས་ཨི་ཟོ་ཅིག་ཁ་དེ་ནི་ཁྱོད་རང་དབུགས་པོ་ཏོ་རག་ཟེར་ཏེ་བུད་དེ་ནས་ཟེར་ཏེ་ང་ཏང་ཕིངས་སེ་བཏང་ཉན་ནི་མི་རུ་བ། འོ་དེ་བོ་ཅི་ནོག་ཞུ་ན་ད་ང་ཏང་ཁོ་ངེས་པ་མ་ནི་མེད་མཁན་པོ་རྟགས་ཤིག་དཔེ་ཅན་ན་ན་དེ་བོ་ལྟན་དེ་ནོག་ལེ། འཆི་བ་ལ་ངེས་པ་མེད་པར་འཆི་སྟེ། སློབ་དཔོན་འཕགས་པའི་ཞལ་སྔ་ནས་ད་ཀའོ་སློབ་དཔོན་འཕགས་པ་ལ་དེ་བོ་གསུངས་སོ་ལེ། ད་མགོན་པོ་ཀླུ་སྒྲུབ་ཡིན་ཀྱང་ཡོད། ད་ལ་ལ་རྒས་དང་ལ་ལ་གཞོན། ལ་ལ་དར་ལ་བབ་པ་མི། ལ་ལ་བཙས་མ་ཐག་ཏུ་འཆི། ཁ་ཅིག་ནང་དུ་འཆི་བའང་མཐོང་། དེ་དག་རིམ་གྱིས་ཤི་བར་འཆི་འགྱུར་ན། གསོན་པའི་གདེང་ནི་སུ་ཞིག་མཆིས་གསུངས་སོ། ད་གསུངས་པ་སང་དོན་དག་པོ་ང་ཏང་འཇིག་རྟེན་ནི་འགྲོ་སྟངས་ནང་བཞིན་གྱི་བཅོས་ཏེ་ད་མི་རྒན་པ་ཡིན་ན་སྔན་ལ་མེད་མཁན་མེད་གྲོངས་དགོས་ཤེས། གཞོན་གཞོན་ཅིག་ན་ཁོང་གཞོན་གཞོན་ནི་དུས་ལ་མ་ནེ་གྲོངས་མི་དགོས་ཤེས་ཤིག་ཙོགས་ཤིག་འཇིག་རྟེན་ནི་ད་ང་ཏང་ཅི་ཆོག་འགྲོ་སྟངས་ཅིག་ཏེ་ཟུག་ཅང་ཡོད་དེ་ནོག་ལེ། ད་དང་པོ་ལ་ཨིན་ན་བདེན་པའི་ང་ཏང་ཆོས་སུ་ཐོབ་པའི་ཀ་ཐུགས་བསམ་སལ་ཏེ་ཁྱེར་ན་མཉམ་པོ་ཏེ་ཚང་མ་ངེས་པ་མ་ནེ་མེད་ཀྱག་གསུང་བ་ནོག། ལ་ལ་རྒས་དང་ལ་ལ་གཞོན་ཟེར་མི་ཁ་ཅིག་ནི་ཁ་བོ་ཁྱེར་ན་རྒས་ཏེ་ཤི་ཁན་ཡོང་བ་ནོག། ཁ་ཅིག་ནི་ལོ་གཞོན་གཞོན་ནི་དུས་ལ་ཤི་ཁན་ཡོང་བ་ནོག། ཁ་ཅིག་ནི་ང་ཏང་ལང་ཚོ་དར་ལ་བབས་པའི་ལོ་30་ཨིན། ཏེ་ནི་ང་ཏང་40་ནེ་ན་པད་མ་ནེ་ད་ཁོང་གཟུགས་པོ་ཁྱུད་དེ་སྐྱིལ། ཡ་ཏེ་ནི་ང་ཏང་ད་ལྟ་ཁྱེད་ཅག་ད་མ་ནེ་ད་དག་ས་ད་མ་ནེ་གཞོན་གཞོན་ནི་དུས་སུ་ནོག་པ་ད་ཟེར་ཏེ་མོལ་ལ་མི་ར་སོང་པ་འོ་ཏེ་དུས་ལ་ཏེ་ནི་ང་ཏང་གྲོངས་ཆ་ཁན་ཡོང་བ་ནོག། ལ་ལ་བཙས་མ་ཐག་ཏུ་ཤི། མི་ཁ་ཅིག་མ་ནེ་ཨ་མའི་ཁོག་པ་ནེ་སྐྱེས་མ་ཐག་ཏེ་ན་མ་ལ་ཤི་ཆ་ཁན་ཡོད་དེ་ནོག། ད་ང་ཏང་མིག་གི་མང་པོ་མཐོང་སྟེ་ནོག་ལེ། ཅབ་ཕྲུ་གུ་ཏེ་ནི་ང་ཏང་འབྱོར་ཚར་བའི་ཏེ་ནི་ཕྲུ་གུ་མ་ལུས་སུ་ཏེ་ཡོང་དོ། འོ་ཏེ་ཙོགས་ད་ཤི་ཆ་ཁན། ཁ་ཅིག་མངལ་དུ་འཆི་བའང་ཡོད། མི་ཁ་ཅིག་ཏེ་ནི་ང་ཏང་ཕྲུ་གུའི་ནང་ཀ་བོ་ཁྱེར་ཏེ་ན་ཨ་མའི་ཁོག་པའི་ནང་ཤི་ཚར་ཏེ་རོ་བིང་ཁན་ཡོང་བ་ནོག་ལེ། འོ་ཏེ་ཙོགས་སུ་ཏེ་ནི་ང་ཏང་མ་ཡི་ཁོག་པའི་ནང་ཤི་ཆ་ཁན་ཡོང་བ་ནོག། འཆི་བའང་མཐོང་། བདེན་པ་རང་ང་ཏང་མིག་གི་མངོན་སུམ་ལ་མཐོང་རྒྱུ་ཡོད་དེ་ནོག། དེ་དག་རིམ་གྱིས་འཆི་འགྱུར་ན། ད་ཏེ་ཙོགས་སུ་ཏེ་ནི་ང་ཏང་ཤི་ཅེས་པོ་ལ་མ་ནེ་ཅི་ཆོག་ག་རེ་དུས་ངེས་པ་ཅིག་མ་ནེ་མེད་པ། ཁ་ཅིག་ནི་རྒས་ཏེ་ཤི་རུ། ཁ་ཅིག་ནི་གཞོན་གཞོན་ནི་དུས་ལ་ཤི་རུ། ཁ་ཅིག་ནི་ལང་ཚོ་དར་ལ་བབས་པའི་དུས་ལ་ཤི་རུ། ཁ་ཅིག་ནི་ཨ་མའི་ཁོག་པའི་ནང་ཤི་རུ། ཁ་ཅིག་ནི་སྐྱེས་ཚར་བའི་ཤི་རུ། སོང་པ་སང་འོ་ཏེ་ཙོགས་ད་རིམ་པ་ཅོས་ཏེ་ང་ཏང་ཤི་སྟངས་ཤི་ལུགས་མ་མང་པོ་ཞིག་ཡོང་འདུག་པ། དཔེར་ན་ཏེ་ནི་ང་ཏང་སྐྱེ་ལུགས་གཅིག་ལ་ཤི་ལུགས་བརྒྱ་ཟེར་ཏེ་ཡོང་མི་ར། འོ་ཏེ་ཙོགས་སྐྱེ་སྟངས་པོ་ཚང་མ་མང་ཆེ་རུ་ང་ནི་སྐྱེ་ཁན་ཅིག་ན་སྐྱེ་སྟངས་ཙོགས་ཤིག་ཡིན་འགྲོ་པ། ཡིན་ནའང་ཤི་ཅེས་པོ་ལ་ཏེ་ནི་ན་སྟངས་ན་མི་སྣ་ཚོགས་མ་མང་པོ་ཡོང་བ་ཀྱང་ཧ་ལ་ལེ། གསོན་པོའི་གདེང་ཞིག་སུ་ལ་མཆིས། ད་ཏེ་ཙོགས་སེ་ང་ཏང་ཤི་ཅེས་སི་ང་ཏང་ཤི་སྟངས་ན་མི་སྣ་ཚོགས་མང་པོ་ཞིག་ཡོད་པ་སང་ཏེ་ནི་གསོན་ཏེ་ཡ་ང་ད་རུང་ཡིན་ནའང་ལུས་ཤེས་རག་བསམ་ཁན་ནི་ཏེ་རྟག་འཛིན་ནི་སེམས་ཤུགས་ཆེན་མོ་འུ་ཁུར་ཏེ་ཏེ་ནི་རང་སེམས་སི་ནང་གདེང་ཆེན་མོ་སུ་ཡ་ཐོབ་པ་རག་ཞུ་ནོག་ད། ཞེས་པ་དང་། གཞན་ཡང་མདོ་སྡེ་མཛངས་བླུན་ལས། ད་ཨི་བོའི་ནང་མདོ་མཛངས་བླུན་ནི་ནང་ཏེ་བོ་གསུངས་པ་མཛད་དེ་འདུག་ལེ། ད་རྟགས་བཞི་སྐོར་ད་མཛད་དེ་འདུག་ནོག། སྐྱེས་པ་འཆི། འདུས་པ་འབྲལ། བསགས་པ་འཛད། བླངས་པ་འགྱེལ། ད་ཨི་བོ་ཅི་ནོག་ཟེར་ན་ང་ཏང་ཨི་མི་སྐྱེས་ཏེ་ཤི་ཡ་འགྲོ། འཇིག་རྟེན་ནི་ང་ཏང་མ་ནེ་ཆ་རྐྱེན་མ་མང་པོ་ཞིག་ཡོད་དེ་ཡང་མེད་ཁན་ཆ་འགྲོ། ཏེ་ཚང་མ་ཅི་བཞག་སྟེ་ཡོང་སྟེ་ནོག་ཟེར་ཏེ་དྲི་བ་བཏང་ན་མཉམ་པོ་འོ་ཨི་ཚང་མ་ང་ཏང་ཅི་ན་ང་ཅིག་ག་བརྟེན་ཏེ་ཡོད་ཁན་པོ་བཞག་སྟེ་ནོག་གསུངས་ནོག་ད། རྟེན་ནས་འབྱུང་བའི་རྟེན་འབྲེལ་ཟེར་ཏེ་ཡོད་མེད་ད། ད་དཔེར་ན་ང་ཏང་སྐྱེས་པ་འཆི་ཟེར་ན་མཉམ་པོ་མི་ཞིག་སྐྱེས་ཚར་པ་ནེ་ཕན་ལ་ཐག་ཆོད་དེ་ཁོ་ཤི་ཅེས་ཅན་ཅིག་ཡིན་ནོག། དེ་རིང་སྐྱེ་ཅེས་པོའང་ཅི་ཕིའ་སྐྱེས་ཏེ་ནོག་ཟེར་ན་ཤི་ཅེས་སི་ཕིའ་སྐྱེས་ཏེ་ནོག་གསུངས་ནོག་ད། འོ་ཁྱེད་རང་ཤི་དགོས་ས་ནོག། ཅི་ཡ་ཟེར་ན་ཁྱོད་རང་སྐྱེས་ཚར་ཏེ་ནོག་ཟེར་ཏེ་དོན་དག་པོ་ཏེ་བོ་ནོག་ཧ་ལ་ལེ། འདུས་པ་འབྲལ། དེ་རིང་ང་ཏང་མ་མི་མང་མ་མང་པོ་ཅིག་འཛོམས་ཏེ་ཨི་བོའི་ཁ་ནེ་པད་མ་ནེ་ང་ཏང་ཆོས་སི་ཚིར་ཀ་བོ་ནེ་ཁ་ཐུགས་བསམ་སལ་ལིན་སལ་ལིན་ཅིག་ན་མ་སྐྱིད་པོ་ཅན་ཡོད་འགྲོ་པ། ཡིན་ནའང་འཇིག་རྟེན་ནི་ལས་སེ་བཞག་སྟེ་ཡང་ཚང་མ་ཟིང་ཟིང་འཐོར་ཏེ་ཆ་དགོས་སུ་འདུག་པ། དེ་ནི་ང་ཏང་ནང་ཚང་གཅིག་གི་ནང་ཁུལ་མི་མ་མང་པོ་ཅིག་ཚང་མ་ཧ་ཧ་ཧི་ཧི་ཟེར་ཏེ་དགའ་དགའ་སྐྱིད་སྐྱིད་ཀྱི་མཉམ་པོ་ཡོད་འགྲོ་པ། ཡིན་ནའང་ཞག་ཤིག་ན་ཞག་ཤིག་ཁོང་ནང་བེས་ཏེ་ཆ་དགོས་ཤེས་ཅན་ཡོང་འདུག་པ་ལེ། སོང་པ་ས་ནི་འདུས་པ་འབྲལ་བྱུང་། དེ་ནི་ཁྱོད་རང་འབྲལ་དགོས་ས་ནོག། ཅི་ཕིའ་ཟེར་ན་ཁྱོད་རང་འདུས་ཏེ་ནོག། དེ་ནི་བསགས་པ་འཛད་གསུངས་ད། ད་ང་ཏང་རྒྱུ་ལོངས་སྤྱོད་མ་མང་པོ་ཅིག་ཕྱུག་པོ་ཆ་ཅེས་སི་ཕིའ་དཀའ་ངལ་བར་དོ་འོ་བརྒྱལ་མ་ཆེན་མོ་བསྣམས་ཏེ་ནོར་ལོངས་སྤྱོད་ཆེན་མོ་ཅིག་བཅོ་འ་ནོག་པ། ཡིན་ནའང་མཇུག་མཇུག་པའི་ཁ་ནོར་ལོངས་སྤྱོད་ཚང་མ་མེད་ཁན་ཆ་ནོག། ཚར་ར་ནོག། ཅི་ཕིའ་ཁྱོད་རི་བསགས་ཏེ་ནོག། ཁྱོད་རི་ཚར་ཅེས་སི་ཕིའ་གོ་མ་ནེ་ཁྱོད་རི་བསགས་ཏེ་ནོག་གསུངས་ནོག་ད། ད་དེ་ན་ང་ཏང་ཁ་ཅིག་ནོར་ལོངས་སྤྱོད་མ་བསགས་ཏེ་དེ་ནེ་ཏེ་བོ་ལ་མ་ནེ་ཅི་ཆོག་ག་རེ་ཆགས་པ་ཤུགས་ཆེན་མོ། ཡང་ན་རང་ཟ་མ་ཕོད། ཡང་ན་རང་འཐུང་མ་ཕོད། རང་གོན་མ་ཕོད། མི་གཞན་མ་བཏང་མ་ཕོད། ཏེ་ཟུག་ཅོས་སེ་བསགས་སེ་བསགས་སེ་སྙིང་པོའི་དྲི་མ་བྲོས་ཏེ་དེ་ནེ་མ་ནེ་ཏེ་ཟུག་བསགས་ཏེ་ཡོད་ཁན་ཡོད་དེ་ནོག་པ། ཡར་དཀོན་མཆོག་ལ་མཆོད་པ་བཏང་མ་ཐུབ། མར་ངན་སློང་ལ་སྦྱིན་པ་བཏང་མ་ཐུབ། བར་དགེ་འདུན་ལ་བསྙེན་བཀུར་རང་ཞུ་མ་ཐུབ། དེ་ནེ་མཇུག་པའི་ཁ་ད་ང་ཏང་རང་གཅིག་པོ་ཁུར་ཏེ་ནི་ཆ་རྒྱུ་མེད། འོ་ད་དེ་ནེ་ང་ཏང་རང་གཅིག་པོ་ཞིག་དེ་ནེ་མ་ནེ་ཕངས་ཏེ་འཇིག་རྟེན་ནི་ཁ་བོར་ཏེ་དེ་ནེ་མ་བཀོད་ལ་སོང་སྟེ་ད་མི་ཚེ་བོའང་བཀོད་ལ་བཏང་རྒྱུ་ལོངས་སྤྱོད་པོའང་བཀོད་ལ་བཏང་སྟེ་དེ་ནེ་ང་ཏང་ཤི་དགོས་ཤེས་ཅན་ཡོད་དེ་ནོག་ལེ། སོང་པ་འོ་དེ་ཚང་མ་ཀུ་ལེ་ཀུ་ལེ་མཇུག་པའི་ཁ་དེ་ནེ་སུ་ཚང་མ་ཡོངས་ཏེ་ཁྲ་སྟོར་ཅོས་ཏེ་མེད་ཁན་ཅོས་བཏང་ནོག་མ་ནེ་དེ་ཚང་མ་བོར་ཏེ་སུས་སང་ཉར་ཏེ་བོར་ར་མ་ནོག། ད་ཁོའི་བསགས་ཁན་བོ་ཡིན་ནོག་ཟེར་ཏེ་སུས་སང་ཉར་ཏེ་བོར་ར་མ་ནོག། སོང་པ་སང་བསགས་པའི་ཐ་མ་ནེ་མཛད་ཅོ་ནོག། དེ་ནེ་ཀུ་ལེ་ཀུ་ལེ་མེད་ཁན་སོང་དང་ཅེས་ཅན་ཡིན་ནོག། བླངས་པ་འགྱེལ་གསུངས་པ། ད་བླངས་པ་འགྱེལ་ཟེར་ན་ཡང་པོ་ང་ཏང་མདང་དེ་རིང་ལ་དྭགས་སྐུ་ན་ཡང་ད་མ་ནེ་ཁང་པ་ཐོག་ས་གསུམ་པ་བཞི་པ་ལྔ་པ་ཅན་མང་པོ་རྩིག་ག་ནོག་ལེ། འོ་དེ་ཙོགས་སུ་ཙམ་ཞིག་རྩིག་ན་ཡང་ད་གཞན་ད་ང་ཏང་ཕི་ལོག་གི་རྒྱལ་ཁབ་ཀུན་ན་ཐོག་ཚད་30 40ཅན་ཡོད་དེ་ནོག། 50 60ཅན་མ་ཐོག་ཚད་རིང་མོ་ཡོད་དེ་ནོག་པ། དེ་ཟུག་ཐོག་ཚད་100ཅན 1000ཅན་ཅིག་ཡོད་ན་ཡང་དེ་བོ་ཚང་མ་ཙམ་ཞིག་ཅོ་ན་ཐ་མ་བོ་ལ་ཅི་ནོག་འགྱེལ་ཆ་ཅེས་ཅན་ཅིག་ཡིན་ནོག། འོ་དེ་ནི་ཅི་ཕིའ་འགྱེལ་ལ་ནོག་ཟེར་ན་ཁྱོད་རང་བླངས་ཚར་དེ་ནོག། གོ་མ་ནེ་ཁྱོད་རང་བླངས་ཚར་ཁན་བེ་ཤ་སེ་འགྱེལ་ལ་ནོག་གསུངས་ནོག་ད། འོ་དེ་ཟུག་གསུངས་པ་ད། ཞེས་རང་བཞིན་གྱི་གཏན་ཚིགས་བཞི་གསུངས་སོ། ད་ཡུལ་ཁྱེད་དེ་ན་ད་ཁོ་རང་ཆོས་ཉིད་དེ་རང་བཞིན་ནི་གཤིས་ལ་ཁོ་རང་ཡོད་མཁན་ནི་གོ་མ་ནི་ཁོ་རང་རང་བཞིན་ལ་ཡོད་མཁན་ནི་དེ་ནི་གཏན་ཚིགས་བཞི་བོ་ཡིན་ནོག་གསུངས་ནོག་ད་ཡུལ། འཆི་བའི་ཚེ་ན་ལོངས་སྤྱོད་གཉེན་འདུན་མཛའ་བཤེས་འབྱོར་པ་ལང་ཚོ་དགྲ་ལ་སོགས་པ་ཐམས་ཅད་འཇོག། ད་ང་དང་ཤི་ཅེས་སི་དུས་ལ་སླེབས་ན་མཉམ་པོ་ནོར་ལོངས་སྤྱོད་ཆེན་མོ་ནང་ཁང་པ་རྫིག་པོ་པད་མ་ནི་ང་དང་ཕྱུག་པོ་ད་ཁོང་ང་མ་ནི་ས་ཁྱབ་ཆེན་མོ་ཡོད་ཀྱག། ད་ནི་མ་ནི་ཁོང་ཚོ་ཕྱུག་པོ་ཞིག་སུ་ཡོད་ཟེར་མཁན་ནི་མི་ཕྱུག་པོ་ཞིག་ཡིན་ན་ཡང་དེ་ནི་རང་གཉེན་འདུན་མཛའ་བོ་ངོ་ཤེས། འོ་དེ་ནི་ཁོང་དེ་ཚང་མ་ན་མཉམ་པོ། དེ་ནི་ཀ་བོ་རྒྱུ་དཔལ་འབྱོར་ད་ང་དང་མ་ནི་དེ་མི་ཡོང་ཁྱེད་དང་ཕྱུག་པོའང་མ་ནི་ལང་ཚོ་ཅན་པ་ང་དང་ཅི་ཞིག་ཞུ་ག་རེ། གཟུགས་པོ་ཁྱུ་དེ་ཡོད་པའི་གནས་སྐབས་ཙོགས་ཤིག་ཡིན་ན་ཡང་ད་དེ་ནི་ཅང་ཕན་ཐོགས་ཅེས་ཤིག་མེད་ཀྱག། མ་ཚད་པའི་དེ་ནི་དགྲ་ལ་སོགས་པ་ཐམས་ཅད་འཇོག་གསུངས་ད། ད་རང་མ་འགྲིག་མཁན་མ་དགའ་མཁན་དེ་ནི་ཁོའང་ངས་ཁྱེད་ད་ན་ད་ཁོ་འཇིག་རྟེན་ནི་ཁ་མེད་མཁན་ཅོ་ཡིན་བསམ་མཁན་ནི་བསམ་པ་ཡོད་ན་ཁོའང་མེད་མཁན་ཅོ་ཐུབ་མ་ཐུབ་པ། དེ་ནི་དེ་ཚང་མ་བོར་ཏེ་རང་ནོར་ལོངས་སྤྱོད་དང་གཏམ་སྙན་གྲགས་ཐོབ་གོ་ས་ཅི་དང་ཅི་ཞིག་ཡོད་ནའང་ད་དེ་རིང་ང་དང་པ་འཇིག་རྟེན་ནི་ན་སྐད་གྲགས་ཅན་ནི་ཆོས་སི་ཐོག་པ་ནས་ཡིན་འགྲོ་སྲིད་དི་ཐོག་པ་ནས་ཡིན་འགྲོ་ད་དེ་ནང་གཙོ་བོ་སྲིད་དི་ཐོག་པའི་ཁ་ཡོད་མཁན་ནི་དེ་ནི་མ་ནི་ཐོབ་གོ་ས་ཅན་ཅིག་ཡིན་ན་ཡང་ད་དེ་བཀུར་སྟི་བོ་བོར་ཏེ་ཆ་དགོས་ས་ནོག་ལེ། འོ་དེ་ནི་འཇོག་ཐམས་ཅད་འཇོག། ཐ་ན་རང་གི་ལུས་ལ་མི་བཟོད། ད་དེ་ད་ཡིན་ནོག་པ་མ་ཚད་པའི་ད་ང་དང་ཡང་རང་གཟུགས་པོ་ཁ་ཡོད་མཁན་ཧེ་རང་གཟུགས་པོ་མ་ནི་སུ་ཚང་མའི་སང་རིན་ཅན་གྱི་ནང་འཇིགས་པོ་ཞིག་བཅོས་ཏེ་བོར་ར་ནོག་ལེ། གསུངས་པ་རང་ལུས་ལ་པད་ང་དང་སྐྱོངས་ཏེ་གཅེས་པ་བཅོས་ཏེ་མ་ནི་གཟུགས་པོ་དེ་ང་དང་མི་འདྲ་བཅོས་ཏེ་བོར་ར་ནོག་པ། དེ་ནི་ཨི་གཟུགས་པོ་མི་འདྲ་བཅོས་ཏེ་བོར་མཁན་པོ་ང་དང་མི་བཟོད་པ། ཚ་མི་བཟོད་པ། དཔེར་ན་ང་དང་ཚན་ཏེ་ཞིག་ཡོང་ན་འོ་ཚད་པ་རག་པ་ལེ་གྲང་མོ་དགོས་ཤེས་རག་པ། དེ་འོ་ཞིག་ན་གྲང་མོ་ཞིག་ཡོང་ན་འོ་ཚད་པ་དགོས་ཤེས་རག་པ། དེ་ནི་ང་གྲང་ས་རག་པ། ལྟོགས་ས་རག་པ། སྐོམ་ས་རག་པ་ཟེར་ཏེ་ད་པད་མ་ནི་འགྲང་མི་བཟོད་ཟེར། ད་དེ་ཙོགས་སུ་ཚང་མའི་ནང་ཁོ་ང་དང་མི་བཟོད་པ་ཞིག་ཡོང་ནོག་ལེ། བཀྲེས་མི་བཟོད་པ་ད་ང་དང་ལྟོགས་ས་རག་ས་ར་ཙོགས་སུ་མི་བཟོད་པ་འདི་ཡང་འཇོག། ཨི་ཟུག་གི་ང་དང་པད་གཅེས་པ་བཅོས་སེ་སྐྱངས་ཏེ་བོར་མཁན་ནི་གཟུགས་པོ་མ་རིན་ཅན་ཅིག་བཅོས་པིན་དེ་རིན་ཅན་པོའང་མེད་མཁན་བཅོས་སེ་ང་དང་ཆ་དགོས་ཤེས་ཅན་དུས་ཡིན་ནོག། སྣང་མ་གཅིག་ཀྱང་མེད་པས་ལྷག་མེད་པ་ཡིན་ཡང་རོ་དེ་འབྱུང་བ་དེ་ནོན་ནས་གོར་མ་ཕྱིན་པར་འབྱུང་། ད་ང་དང་མིའི་གཟུགས་པོའི་ནང་ཨི་ཙོགས་གཅེས་པ་ཅོ་ག་ན་གཟུགས་པོའི་ནང་ཡོད་མཁན་ནི་སེམས་པོ་ཁྱེད་ད་ན་དབུགས་པོ་ཆད་དེ་སོང་པ་སང་གཟུགས་པོ་ཁྱེད་ད་ན་རོ་གྱུར་ར་ནོག། ད་རོ་གྱུར་ཏེ་སྟིང་ནས་ཐོ་རེ་སྟིང་ནས་ཁྱེད་ད་ན་དེ་བོ་ཁྱེད་ད་ན་མེད་མཁན་བཅོས་ད་ནོག། ད་དེ་བོ་དེ་ནི་མེད་མཁན་བཅོ་ན་མཉམ་པོ་ཁ་ཅིག་གིས་ནི་ང་དང་ས་ཡོག་ག་སྦས་ཡ་ནོག། ཁ་ཅིག་གིས་ནི་ཆུ་ཡི་ནང་བཏང་ནོག། ཁ་ཅིག་གིས་ནི་མེ་ཡ་བཏང་ནོག། ཁ་ཅིག་གིས་ནི་བྱ་བྱིན་ལ་བཏང་ནོག། སོང་པ་ག་ཟུག་ཅིག་གི་ནང་དེ་ནི་ཨི་བོ་ཁྱེད་ད་ང་དང་བོར་མ་ནི་མ་གཏོང་དེ་བོ་མེད་མཁན་བཅོས་སོ་འཕངས་ཏེ་བཏང་ནོག། ད་ཡ་ད་ཨི་རོ་བ་ཁྱེད་ད་ན་ང་དང་དྲི་མ་བྲོ་རག་ད་རང་ཕིང་དགོས་ཤ་རག་ཟེར་ཏེ་ཕིང་ཡ་ནོག་བ་ལེ། འོ་དེ་ཙོགས་བཅོས་ཏེ་དེ་ནི་ང་དང་རོའང་འཇུག་པའི་ཀ་ལུས་ས་མ་ནོག་གསུངས་ནོག་ད། ཚེ་མཐར་ཐུག་ལུས་པ་འདི་ཡིན་བྱ་བ་སུ་ཡང་མ་མཐོང་བས། ད་ང་དང་ཨི་འཇིག་རྟེན་ནི་ཁ་སྐྱེས་པའི་དེ་ནི་ང་མ་ནི་ཤི་ཅེས་མེད་མཁན་ནི་ས་ན་ཞིག་གི་ཁ་ཆ་དགོས་ཤེས་རག། ང་ཤི་ཅེས་མ་ནི་མེད་ཚེ་ལ་དབང་ཐོབ་སྟེ་ཡོད་ཟེར་མཁན་ཅིག་ནི་སུའང་མི་རུང་། སོང་པ་སང་འཆི་བ་དང་མི་རྟག་པ་ཡིན་པ་གོ་བར་བྱའོ། དེ་ཟུག་ཡིན་མཁན་མེད་ཟེར་ཁྱོད་རང་འཆི་བ་ནང་མི་རྟག་པ་ཡིན་མཁན་པོ་ཁྱེད་དང་ཐུགས་སེམས་མི་ནང་གོ་བ་བོར་ར་མཛད། སེམས་མི་ནང་གོ་བ་ཡང་ནས་ཡང་ཡིད་དུ་ཆུ་བ་མཛད་གསུངས་ཏེ་ཀྱག། སོང་པ་སང་ད་ང་དང་དག་ས་གཙོ་བོ་དེ་ནི་ག་ཟུག་ང་དང་ཆོས་ཆོས་སུ་མི་འགྲོ་བའི་རྒྱུ་མཚན་ཀ་བོ་འཇིག་རྟེན་ཆོས་བརྒྱད་ནང་རགས་ཏེ་ཡོད་མཁན་ཡིན་པིན། དེ་ནི་འཇིག་རྟེན་ཆོས་བརྒྱད་དེ་དེ་ཚང་མ་སྤང་བྱ་སི་ཕི་ཡ་མེད་མཁན་ཆ་ཅེས་སི་ཕི་ཡ་ཚང་མའི་སང་ཁག་ཆེ་ཤོས་པོ་འཆི་བ་མི་རྟག་པ་ཉིད་ཤེས་ཐུགས་བསམ་མ་བོར་དགོས་ས་ཡིད་དུ་ཆུ་དགོས་ས་གསུངས་སུ་ཡོད་མཁན་པོ་ཡིན་ནོག། ཁ་སང་ཞུ། དེ་རིང་གི་ཆོས་འབྲེལ་དེ་ཙམ་གྱིས་ཟིན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།